ເລີກວຽກເລີກງານເດິກເຊັ່ນເກົ່າເຊັ່ນເຄີຍ ທຸກຄົນເອີຍ, ນັ່ງລົດກັບຫ້ອງກັບບ່ອນຄືເກົ່າມື້ນີ້ກະເນາະ. ມື້ນີ້ຊ່າງໜຸ່ມກໍຊິມາໃຫ້ກຳລັງໃຈເນາະ ສຳລັບຄົນທີ່ຕັ້ງຫຼັກປັກຖານ ແລ້ວກໍສ້າງເນື້ອສ້າງຕົວໃໝ່ນະທຸກຄົນ, ກຳລັງນັບໜຶ່ງໃໝ່ເນາະ, ກຳລັງກ້າວໃໝ່ຫັ້ນທຸກຄົນ. ມັນບໍ່ສາຍດອກເນາະ, ເຮົາເຮັດວຽກເຮັດງານຫຍັງກໍເຮັດໄປໂລດທຸກຄົນເອີຍ, ເລີ່ມນັບໜຶ່ງໃໝ່ ມັນບໍ່ມີວັນສາຍດອກເນາະ. ຄັນເຮົາເລີ່ມແບບວ່າຄິດຜິດພາດສິ່ງໃດສິ່ງໃດມາ ກໍໃຫ້ມັນເປັນແຄ່ອະດີດທຸກຄົນເອີຍ. ເຮັດປັດຈຸບັນນີ້ໃຫ້ມັນດີທີ່ສຸດ ອີ່ຫຍັງກະເນາະ, ການມາຫາເງິນຫາຄຳຢູ່ກຸງເທບກຸງໄທກໍຄ່ອຍເກັບຄ່ອຍກຳເນາະ, ບໍ່ວ່າຊິເຮັດວຽກຫຍັງງານຫຍັງ ກໍຂໍແຕ່ມັນໄດ້ເງິນອັນເຮັດໂລດພີ່ນ້ອງເອີຍ. ເຖິງຊິໄດ້ໜ້ອຍໄດ້ຫຼາຍ ເຮົາກໍຄ່ອຍເກັບຄ່ອຍກຳເອົາແຫຼະ, ເງິນຄຳດຳແກ້ວກະຫາໄດ້ເກັບໄດ້ ກໍບໍ່ແມ່ນວ່າຊິໃຊ້ຈ່າຍສຸລຸໃສ່ຫຼາຍ ຫຼືວ່າໃຊ້ຈ່າຍແບບຟຸມເຟືອຍກໍບໍ່ເອົາໄດ໋ທຸກຄົນ ແບບນັ້ນເນາະ. ເຮົາຊິເກັບໄດ້ຫຼາຍປານໃດກໍເຮົາໃຊ້ໝົດຄືເກົ່າອັນນັ້ນ, ເຮົາກໍເບິ່ງແຫຼະເນາະ, ຕົວໃດຊິສົມຄວນຊື້ກໍຊື້, ຕົວໃດຊິສົມຄວນຈ່າຍກໍຈ່າຍເນາະ, ໃຊ້ເວລາທີ່ມັນຈຳເປັນຫັ້ນແຫຼະທຸກຄົນ. ໃຫ້ຄິດໃຫ້ຕຶກຕອງຢ່າງດີຫັ້ນແຫຼະທຸກຄົນເອີຍ, ວ່າຊິໃຊ້ຊິຈ່າຍຫຍັງກະ ຫາເງິນຫາຄຳມັນບໍ່ແມ່ນຂອງງ່າຍເດ້ພີ່ນ້ອງເອີຍ. ໂອ້ຍເນາະ, ເພື່ອຊິໄດ້ບາດໜຶ່ງ ພັນໜຶ່ງ ລຸຍໜຶ່ງ ກໍມັນບໍ່ໄດ້ແມ່ນຂອງຂ້ອຍທຸກຄົນເອີຍ, ຕ້ອງໃຊ້ເວລົມເວລາຄືກັນເນາະ. ກໍຄືຄ່າແຮງຄູ່ມື້ນີ້ທຸກຄົນເອີຍ, ຢ່າງເກັ່ງສຸດກໍ ເອົ້າ ຄ່າແຮງທີ່ວ່າປານກາງນີ້ກໍຄືວ່າ 350 ເນາະ, ສູງສຸດກໍໄດ້ຢູ່ວັນໜຶ່ງ 500 ພີ່ນ້ອງ. ບໍ່ເກີນໄປກວ່ານັ້ນແຫຼະ ຄ່າແຮງເນາະ. ຝັນໃຫ້ໄກໄປໃຫ້ເຖິງຫັ້ນແຫຼະທຸກຄົນເອີຍ. ເຮັດໃຫ້ສຸດ ຂຸດໃຫ້ເຖິງເນາະ. ຊີວິດມື້ນີ້ມັນຍັງບໍ່ສິ້ນ ມັນກໍຕ້ອງດີ້ນກັນຕໍ່ໄປແຫຼະທຸກຄົນເອີຍ. ຕ້ອງສູ້ຕ້ອງລອງເບິ່ງເນາະ. ລົ້ມລຸກຄຸກຄານກໍຢ່າມັນ, ຂໍແຕ່ວ່າເຮົາຢ່າທໍ້ຢ່າຖອຍພີ່ນ້ອງ. ເຮັດໄດ້ເນາະ ທໍ້ໄດ້ເນາະ ແຕ່ຢ່າຖອຍພີ່ນ້ອງເອີຍ. ສູ້ໆໄປນຳກັນເບິ່ງທຸກຄົນເອີຍ. ສູ້ເດີພີ່ນ້ອງ.